ເຈົ້າອົງດຳ ຊີວິດລູກຊ້ຳ ຫຼົບຫຼີເວນກຳ ບໍ່ຖືກໃຜບໍ່ ບໍ່ທົນທາງສູ້ ເຫຼືອແຕ່ທາງຈົນ ວັນນີ້ໃນທຸກເຫດຜົນ ລົມຫາຍໃຈ ລູກຈຶ່ງຫອບ ໄປມາ ວັດປ່າບຸນນາລິນ ພະອາຈານວິງວອນໄດ້ຍິນສຽງລູກດ້ວຍນາ ຂໍເພິ່ງບາລະມີ ສຸຈິດໂຕ ຂ້າມຝັ່ງ ສາທຸເດີ ພະເຈົ້າອົງດຳ ຊີວິດລູກຊ້ຳ ບໍ່ຖືກໃຜບໍ່ ບໍ່ທົນທາງສູ້ ເຫຼືອແຕ່ທາງຈົນ ວັນນີ້ໃນທຸກເຫດຜົນ ລົມຫາຍໃຈ ຂອບໃຈມາ ວັດປ່າບຸນນາລິນ ພະອາຈານວິງວອນໄດ້ຍິນສຽງລູກດ້ວຍນາ ຂໍເພິ່ງບາລະມີ ສຸຈິດໂຕ ຂ້າມຝັ່ງໂຊກຊະຕາ ລົບລ່ວງເວລາທີ່ຜ່ານມາ ທຸກເລື່ອງໄດ້ລາ ລັດຄິ້ວດ້ວຍ ປັດເປົ່າຄວາມແພ້ອອກຈາກຊີວິດ ໄດ້ຮັບສິດເປັນຄົນໂຊກດີ ເປັນເສດຖີຄົນໃໝ່ ລັດຄິ້ວລວຍໃຫ້ແນ່ ຂໍຮັກຂໍງານ ເງິນທອງຫຼັ່ງໄຫຼ ລາງວັນທີໜຶ່ງຂໍຈັກເກົ້າໃບ ພໍໄດ້ຫາຍໃຈ ບໍ່ນອນ ສາທຸເດີ ເຈົ້າອົງດຳ ຢ່າມາໜີກັນ ບໍ່ແມ່ນວ່າລູກບໍ່ສູ້ ສາຍຕົວແທບຂາດ ເບົາເອົາບຸກ ກະຍັງທຸກຢູ່ ເບິ່ງເອົາແດ່ເດີຍ່າເດີປູ່ ບໍ່ມີຕິ່ງໄຫຼແລ້ວເດ້ນ້ຳຕາ. ໃຈມາ ວັດປ່າບຸນນາລິນ ອາຈານວິງວອນໄດ້ຍິນສຽງລູກດ້ວຍນາ ຂໍເພິ່ງບາລະມີ ສຸຈິດໂຕ ຂ້າມຝັ່ງໂຊກຊະຕາ ລົບລ່ວງເວລາທີ່ຜ່ານມາ ທຸກເລື່ອງຮ້າຍໆ ລັດຄິ້ວລວຍໃຫ້ແນ່ ປັດເປົ່າຄວາມແພ້ອອກຈາກຊີວິດ ໃຫ້ໄດ້ຮັບສິດເປັນຜູ້ໂຊກດີ ເປັນເສດຖີຄົນໃໝ່ ລັດຄິ້ວລວຍໃຫ້ແນ່ ຂໍຮັກຂໍງານ ເງິນທອງຫຼັ່ງໄຫຼ ລາງວັນທີໜຶ່ງຂໍ ຣະເຈົ້າອົງດຳ ຊີວິດລູກຊ້ຳ ຫຼົບຫຼີເວນກຳໃຫ້ພົ້ນ ບໍ່ຖືກໃຜບໍ່ຮູ້ ໝົດຫົນທາງສູ້ ເຫຼືອແຕ່ທາງຈົນ ວັນນີ້ໃນທຸກເຫດຜົນ ລົມຫາຍໃຈແຕ່ນາງ ລູກຈຶ່ງຫອບໃຈມາ ວັດປ່າບຸນນາລິນ ພະອາຈານລິນ ວອນໄດ້ຍິນສຽງລູກດ້ວຍນາ ຂໍເພິ່ງບາລະມີ ສູ່ຈິດໂຕຂ້າມຝັ່ງໂຊກຊະຕາ ລົບຫ່ວງເວລາທີ່ຜ່ານມາ ທຸກເລື່ອງຮ້າຍໆ ລັດຄິ້ວດ້ວຍໃຫ້ແນ່ ປັດເປົ່າຄວາມແພ້ອອກຈາກຊີວິດ ໃຫ້ໄດ້ຮັບສິດເປັນຄົນໂຊກດີ ເປັນເສດຖີຄົນໃໝ່ ລັດຄິ້ວດ້ວຍໃຫ້ແນ່ ຂໍຮັກຂໍງານເງິນທອງຫຼັ່ງໄຫຼ ລາງວັນທີໜຶ່ງຂໍຈັກເກົ້າໃບ ພໍໄດ້ຫາຍໃຈບໍ່ຕອນນັ້ນ. ສາທຸເດີ ເຈົ້າປູ່ອົງດຳ ຢ່າມາໜີກັນ ບໍ່ແມ່ນວ່າລູກບໍ່ສູ້ ສາຍຕົວແທບຂາດ ເບົາເອົາບຸກ ກະຍັງທຸກຢູ່ ເບິ່ງເອົາແດ່ເດີຍ່າເດີປູ່ ບໍ່ມີໃຫ້ໄຫຼແລ້ວເດ້ນ້ຳຕາ. ຂໍນອບນ້ອມຄຸນພະລັດຕະນະໄຕ, ຂໍຖວາຍຄວາມເຄົາລົບພໍ່ແມ່ຄູບາອາຈານ ແລະ ຈະເລີນພອນຍາດຕິທຳຍາດໂຍມໃນຄ່ຳຄືນນີ້. ອາດຕະມາພາບ ພະລິນ ສຸຈິດໂຕ ກໍຈະມາບັນຍາຍໃນລາຍການທຳມະເພຈພະລິນ ສຸຈິດໂຕ ໃນຄ່ຳຄືນນີ້. ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາດຕິທຳ ຟັງຈາກໃສ? ດຽວຝາກຄອມເມັນແດ່ເດີ ຟັງຈາກເໜືອ ຟັງຈາກໃຕ້. ມື້ນີ້ກໍມື້ວັນອັງຄານ ວັນທີ 5 ເດືອນ 5 ປີ 2026 ເນາະ, ຊຶ່ງກໍເວລາຜ່ານໄປ ຜ່ານໄປ ຫົນທາງ ວັນເວລາບໍ່ຖ້າ ຫົນທາງພິສູດມ້າ ວັນເວລາພິສູດຄົນ. ນ້ຳໄຫຼບໍ່ຖ້າປາ ວັນເວລາໄຫຼບໍ່ຖ້າຄົນ. ໂຍມພໍ່ໂຍມແມ່ໂຍມພີ່ທັງຫຼາຍ, ມື້ນີ້ອາດຕະມາພາບກະຊິໄດ້ມາພາອອກຕົນຍາດໂຍມສວດມົນຄືເກົ່າເນາະ. ມື້ນີ້ຕັ້ງຈິດຕັ້ງໃຈໄວ້ວ່າ ກະຊິມາພາໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາດຕິທຳ ພາສວດຄາຖາເງິນລ້ານຄືເກົ່າເຈົ້າເດີມ. ເອົາລະ ຂໍທັກທາຍກ່ອນວ່າ ໂຍມພໍ່ໂຍມແມ່ໂຍມພີ່ຟັງຢູ່ໃສ? ຢູ່ເໜືອຢູ່ໃຕ້ ຢູ່ໄທຢູ່ລາວ ອຸດອນ ຂອນແກ່ນ ມະຫາສາລະຄາມ ສຸລິນ ສຸລາດ ຢູ່ທາງໃດກະຝາກຄອມເມັນມາແດ່ເດີເນາະ ໂຍມແມ່ໆພີ່ໆ. ສາທຸ ເຂົ້າມາຊ້າຄັບ. ໂອ້ ບໍ່ຊ້າດອກ ຜອ ສາຄອນ ຄະນະສາຍບຸນຂອງ ຜອ ສາຄອນ ໜ້າຈະມາສາມສີ່ຄັນລົດ. ໂອ້ ນີ້ ຜອ ສາຄອນ ຂໍໃຫ້ລັດຄິວພິເສດພິເສດແດ່ເດີ ຜອ ເດີ ມື້ນີ້ເດີ. ລັດຄິວ ລັດຄິວລວຍພິເສດ. ຜ ຜອ ນັ່ງທະບຽນລົດອັນໃດນໍມານໍ ຜອ ນໍ ຊິນັ່ງລົດທະບຽນຫຍັງມານໍ ຜອ ນັ່ງທະບຽນລົດອີ່ຫຍັງມານໍ ຜອ ຈະນັ່ງທະບຽນລົດມາ 458 485 ບໍ່ນໍ ຜອ ນີ້ ຜອ ສາຄອນນີ້ ໂຍມຢູ່ສະຫວັນນະເຂດເດີອາຈານ ສາທຸ ໂຍມສຸພັດສອນ ໂຍມແມ່ເມດຕາ ໂຍມພອນສະຫວັນ ໂຍມແມ່ພູມມະລິນ ໂຍມຈາກມຸກດາຫານ ໂຍມພີ່ໜູດຳ ໂຍມລິນ ໂຍມແດງ ໂຍມແມ່ນ້ອຍ ໂຍມແສງເພັນ ໂຍມແມ່ສຸວະມານ ໂຍມອ້າຍສົມຫວັງ ຈາກກຸງເທບຄ່ະ ຕິດຕາມພະອາຈານມາຕະຫຼອດ ໂຍມຈາລຶກ ກາລະສິດທິ ທິເມທາ ໂຍມແມ່ວັນດີ ສາທຸຈະເລີນພອນ ຈາກພັດທະລຸງ ໂຍມສະອາດ ໂຍມສະອາດ ໂຍມຟັງຈາກກຸງເທບ ໂຍມຈາກສຸໂຂໄທ ຈະເລີນພອນເນາະ ຍາດຕິທຳຍາດໂຍມ ໂຍມລິນ ໂຍມໜອງບົວລຳພູ ອະນຸໂມທະນາສາທຸບຸນກັບໂຍມເອມອອນ ວະລະ ວອນໂຄດ ຫຼື ວະລະໂຄດນະ ຄັບຜົມ ນີ້ ສາທຸ ວັນນີ້ກໍໂຍມເອມອອນກໍຖວາຍປັດໄຈຮ່ວມໂຮງທານ 2,000 ບາດ ອະນຸໂມທະນາສາທຸບຸນ ໂຍມອອນ ໂຍມອອນ ໂຍມຕຸ້ຍ ສາທຸ ໂຍມ ສຄ ໂຍມ ຜອ ສາຄອນ ສາທຸ ສາທຸ ແລ້ວກໍໂຍມແມ່ນ້ອງ ໂຍມແມ່ຈິລະນຸດ ໂຍມແມ່ລັດດາວັນ ກໍຈະມາຮ່ວມງານ ຟັງຈາກບ້ານເກີນເດີ ສາທຸ ຄະນະສາຍບຸນສາຍຍາດຕິທຳ ຍາດໂຍມ ໂຍມພໍ່ ໂຍມແມ່ ໂຍມພີ່ເນາະ ຄະນະສາຍບຸນ ໂຍມພໍ່ ໂຍມແມ່ ໂຍມພີ່ ຟັງຢູ່ໃສ ຝາກຄອມເມັນແດ່ເດີ ຂໍໃຫ້ເຮັງໆ ລວຍໆ ປັງໆ ມີໂຊກມີລາບ ສຸຂະພາບແຂງແຮງ ແຂງແຮງເດີ ຈາກໄຕ້ຫວັນ ຈາກໄຕ້ຫວັນ ແນ່ໆໆໆ ຄະນະສາຍບຸນສາຍຍາດຕິທຳ ຟັງຈາກໃສ ຄອມເມັນແດ່ເດີ ໂຍມອະລຸນ ໂຍມຟັງຈາກຫາດໃຫຍ່ເຈົ້າຄ່າ ສາທຸ ໂຍມຈັນທິລາ ຈາກສີສະເກດຄັບ ນີ້ ໂຍມຈາກສີສະເກດນະ ທັກທາຍຄະນະສາຍບຸນສາຍຍາດຕິທຳ ໂຍມພໍ່ ໂຍມແມ່ ໂຍມພີ່ ຟັງຈາກໃສ ແມ່ສຸວະມານ ຈາກນະຄອນຫຼວງວຽງຈັນ ໂຍມກິຕາ ໂຍມປຸ້ມ ແມ່ປຸ້ມກໍມາ ໂຍມແຕງ ຈັນທະບູລີເນຍ ຈັນທະບູລີ ອ້າວ ຄະນະສາຍບຸນສາຍຍາດຕິທຳ ໂອ້ຍ ຄະນະສາຍບຸນຍາດຕິທຳເຂົ້າມາ ເຂົ້າມາແລ້ວກໍທັກທາຍກັນກ່ອນເນາະ ທັກທາຍກັນກ່ອນວ່າຟັງຈາກໃສ ຈາກໃສນີ້ ອ້າວ ສາທຸ ນີ້ໆ ໂອ້ ສາຍບຸນສາຍຍາດຕິທຳ ເຂົ້າມາຟັງກ່ອນເດີ ຟັງຢູ່ໃສ ຂໍທັກທາຍກ່ອນ. ທັກທາຍຍາດຕິທຳຍາດໂຍມ ແມ່ເດືອນນະພາ ແມ່ເດືອນນະພາ ຄະນະສາຍບຸນສາຍຍາດຕິທຳ ຄະນະສາຍບຸນສາຍຍາດຕິທຳ ຟັງຈາກໃສ ຄອມເມັນແດ່ເດີ ຄະນະສາຍບຸນສາຍຍາດຕິທຳ. ອ້າວ ຍາດຕິທຳຍາດໂຍມຟັງຈາກໃສເນາະ ຈາກອຸດອນຂອນແກ່ນ ນີ້ ສາທຸ ນີ້ ຄະນະສາຍບຸນສາຍຍາດຕິທຳ ອັນນີ້ໂຍມຟັງຈາກສຸລາດທານີ ສຸລາດກໍມາເນາະ ໂຍມສີພອນ ໂຍມສີພອນ ສາທຸ ຄະນະສາຍບຸນສາຍຍາດຕິທຳ ໂຍມຈາກແຄນາດາ ໂຍມຈາກສະຫວັນນະເຂດ ໂຍມສີສຸກອນ ໂຍມອີ່ຫຍັງອັນນີ້ ຈາກອຸດອນ ໂຍມອ້ອນ ອ້ອນຈັນ ໂຍມອ້ອນຈັນສີ ໂຍມບີ ໂຍມບອຍ ສາທຸ ຟັງຈາກເລົ່າງາມ ແຂວງສາລະວັນ ໂຍມພອນ ໂຍມແມ່ຕຽງຄຳ ສາທຸ ຢູ່ໃສເນາະແມ່ໃຫຍ່ເຮົາ ໂຍມເຄນຈັນ ເຄນຈັນ ໂຍມເຄນ ພົມມະຫາ ໂຍມນາຍວອນນີ້ ນາຍວອນ ແລ້ວກະໂຍມຂ້າງໜ້າຄືຄວາມຫວັງ ສາທຸ ໂຍມວຽງຄຳ ໂຍມນ້ອຍ ໂຍມທະນິດ ໂຍມຫຼິນ ຄຸນໂນ່ ສາທຸ ໂຍມຕາດຳ. ເອົາລະ ຍາດໂຍມເນາະ ມື້ນີ້ພະອາຈານກະຊິໄດ້ພາໂຍມພໍ່ໂຍມແມ່ໄດ້ສວດມົນຟັງທຳມະທຳໂມກ່ອນຫຼັບກ່ອນນອນເນາະ. ໂຍມແມ່ໜູລັກ ໂອ້ ຄົບເນາະ ຍັງໄມ່ເຫັນໂຍມພາເນາະ ໂຍມພາກໍ ໂຍມແມ່ພາຈາກໂຄລາດມາຫຼືຍັງເນາະ? ໂຍມແມ່ແຊໃຫ້ຍາດທຳແລ້ວຄ່ະ ສາທຸ ຂອບຄຸນ ອະນຸໂມທະນາບຸນກັບໂຍມແມ່ເດືອນນະພາ. ແມ່ເດືອນນະພາກໍຮັບເປັນເຈົ້າພາບທອງຄຳ 1 ກິໂລ ເອີຍ ໄມ່ໃຊ່ 2 ສະຫຼຶງ. ແມ່ພູດຊະຕົກໃຈ 1 ກິໂລໄດ້ຂາຍລົດຂາຍບ້ານເລີຍນະນີ້ ແຊວເລ່ນ ແຊວເລ່ນ ແມ່ເດືອນນະພາເນາະ. ກາບນະມັດສະການພະອາຈານ ຢາກຈະໄປຮ່ວມງານຈັງເລີຍ ສາທຸ ຖ້າມີໂອກາດໄດ້ມາຮ່ວມເດີ ໂຍມພູ ໂຍມຕຸນ ເມຍກັບ ອະໄລນີ້ ເມື່ອຍກັບຊີວິດ ຄິດໄດ້ໄປວັນໆ. ຜູ້ໃດເນາະ ເຟສຜູ້ໃດເນາະ ຊື່ຄັກແທ້ລະມະ. ໂຍມນ້ອຍ ຢາກໄປທາງຍາກ ຢູ່ທາງໃດເນາະ ບໍ່ເຄີຍໄປ ບອກວ່າ ເບິ່ງຢູ່ໂພນໂຮງ ແຂວງວຽງຈັນ ສາທຸ ໂຍມສົມຄວນ ໂຍມແມ່ໆ ພີ່ໆ ຫຼາຍຄົນຫຼາຍທ່ານ. ເອົາລະ ທັກທາຍກັນມາກັນຫຼາຍ ຫຼາຍນາທີແລ້ວເນາະ ກະຊິໄດ້ພາໂຍມພໍ່ໂຍມແມ່ຟັງທຳມະທຳໂມກ່ອນ. ມື້ນີ້ໂຍມພໍ່ໂຍມແມ່ຫຼາຍຄົນກະຕັ້ງຈິດຕັ້ງໃຈເດ້ ເຂົ້າມາຟັງເທດຟັງທຳ. ຢູ່ບ້ານເມືອງໄຊພູທອງເດີ ສາທຸ. ນີ້ໆ ຄະນະສາຍບຸນສາຍຍາດຕິທຳເຂົ້າມາເລື້ອຍໆ. ໂອ້ ຕາໆ ສຸດຍອດ ສຸດຍອດ. ໂອ້ ເຫັນເຮັງໆ ລວຍໆ ປັງໆ ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາດຕິທຳເຂົ້າມາຟັງໄລຟ໌ສົດ ເຂົ້າມາຟັງໄລຟ໌ສົດ ໃຫ້ເຮັງໃຫ້ລວຍໃຫ້ປັງ ໃຫ້ມີໂຊກມີລາບເນາະ ໂຍມພໍ່ໂຍມແມ່ໂຍມພີ່ເນາະ. ໂອ້ຍ ຍາດຕິທຳຍາດໂຍມເຂົ້າມາຮັບຊົມຮັບຟັງໃນລາຍການເພຈທຳມະພະລິນສຸຈິດໂຕ ນີ້ໆ ເອົາ ໃຫ້ເຮັງໃຫ້ລວຍໃຫ້ປັງໆເດີ ສາທຸ ສາທຸ. ເອົາ ຍາດຕິທຳຍາດໂຍມເຂົ້າມາແລ້ວກໍຢ່າລືມໄດ໋ ເບິ່ງກ່ອນ ຮັລໂຫຼ ຮັລໂຫຼ ຢູ່ໃສ? ເປັນຈັ່ງໃດ? ບໍ່ ເຈົ້າຫັ້ນນະ ເປັນຈັ່ງໃດລະ? ໂອ້ ສະແດງວ່າເຈົ້າມີໂຊກມີລາບແລ້ວລະ. ເອົາ ສາທຸ ສາທຸ. ເອົາ ຍາດຕິທຳຍາດໂຍມ ກຳລັງທັກທາຍກັນເຂົ້າມາເລື້ອຍໆ ໂຍມຈັນສະໝອນ ບຸນຈິດ ສາທຸ ສາທຸ. ຍາດຕິທຳຍາດໂຍມ ເຮັງໆ ລວຍໆ ປັງໆ ມີໂຊກມີລາບເດີ. ທັກທາຍກ່ອນ ທັກທາຍ ບາງຄົນວ່າ ໂອ້ຍ ບອກວ່າ ອາຈານຢູ່ໃສ? ມັນຢູ່ວັດປ່າບຸນນະລິນເດີ ຢູ່ວັດປ່າບຸນນະລິນ ແຊໃຫ້ແລ້ວ ສາທຸ ຈະເລີນພອນ. ເມືອງແຂວງຈຳປາສັກ ວ່າຊັ້ນ ສາທຸ. ນີ້ ຈຳປາສັກ. ຕອນນີ້ຍາດໂຍມກໍເຂົ້າມາຟັງເລື້ອຍໆກ່ອນເນາະ ຟັງເລື້ອຍໆ ເຂົ້າມາເຮັງໆ ປັງໆ ເດີ ໂຍມພໍ່ໂຍມແມ່. ສາທຸບຸນ ສາທຸກຸສົນ ສາທຸບຸນ ສາທຸບາລະມີ ຄະນະສາຍບຸນສາຍຍາດຕິທຳ ຍາດໂຍມເຂົ້າມາແລ້ວກໍທັກທາຍກັນກ່ອນ. ອ້າວ ທັກທາຍກັນກ່ອນ. ສາທຸ ແນ່ ໂຍມຈັກອີ່ຫຍັງອັນນີ້ ແມ່ເມດຕາທັກມາແລ້ວນີ້ ສາທຸ. ຍາດຕິທຳຍາດໂຍມ ຄະນະສາຍບຸນເຂົ້າມາກ່ອນ ຢູ່ບ້ານທ່າໂພ ເມືອງໄຊພູທອງເນາະ. ເອົາລະ ເພື່ອບໍ່ໃຫ້ເປັນການເສຍເວລາເນາະ ມື້ນີ້ພະອາຈານກໍຊິໄດ້ພາອອກຕົນຍາດໂຍມຟັງເທດຟັງທຳເລັກໆນ້ອຍໆ ຫຼັງຈາກນັ້ນກໍຊິໄດ້ໂຊກກະຕາເງິນລ້ານໃດ ໂຊກກະຕາເງິນລ້ານ ເຮັງໆ ລວຍໆ ປັງໆ ເດີ ສາທຸ. ເວົ້າຫຍັງນີ້ ເວົ້າມ່ວນ ອ້າຍມັກເຮັດບໍ່ຄັກ ອ້າຍ ປະຄອດທຳ. ໂອ້ ຊື່ເຟສເພິ່ນວ່າ ໂຍມແມ່ໂມ ໂຍມແມ່ແມວ ສາທຸ. ຜອ ມາກັນກີ່ຄົນເນາະ? ຜອ ມາທັງໝົດກັນກີ່ຄົນ? ອາຈານລິນ ຂໍໃຫ້ຂ້ານ້ອຍເຮັງໆລວຍໆເດີ ສາທຸ. ເອົາ ເຮັງໆລວຍໆ ໂຍມແມ່ໂສພາ. ໂຍມແມ່ໂຍມພີ່ທ່ານໃດຢູ່ທາງໃດກໍຝາກຄອມເມັນມາເດີ ສາທຸ ສາທຸ ເນຍ. ອາຈານ ຂ້ານ້ອຍຕິດຕາມມາຫຼາຍປີແລ້ວ ຂ້ານ້ອຍຢາກໄດ້ລູກປະຄຳ. ໂອ້ ສາທຸ. ຍາດຕິທຳຍາດໂຍມເນາະ ຍາດຕິທຳຍາດໂຍມ. ສາທຸ ໂຍມພໍ່ໂຍມແມ່ ຄອມເມັນມາເລື້ອຍໆກ່ອນ. ສາທຸບຸນເດີ ສາທຸບຸນ. ນີ້ ຜູ້ໃດໂທມາ? ພໍ່ອອກສອນເພັດໂທມາ. ຮັລໂຫຼ ແມ່ໃຫຍ່. ໂອ້ ນະ ນະ ໂອ້ ຕອນນີ້ກຳລັງໄລຟ໌ສົດເລີຍ ແມ່ໃຫຍ່ເອີຍ. ດຽວໂທກັບເດີ. ປຸໂດ ຄົນໂທມາທັງໂລກກໍມີປະຕູ. ເອົາ ສາທຸບຸນນຳແມ່ໃຫຍ່ເອີຍ. ນະຄອນຫຼວງວຽງຈັນ ແມ່ຕິມ ແມ່ຕິມ ໂພທິຈັກນະ. ເອົາ ສາທຸ. ໂຍມບອກວ່າ ອາຈານ ຂ້ານ້ອຍຢາກໄດ້ລູກປະຄຳເດ້. ໂອ້ຍ ລູກປະຄຳນີ້ ຊ່ວງນີ້ກໍຖ້າເບິ່ງກ່ອນເດີ ຖ້າເບິ່ງກ່ອນ. ງານຫົດສົງພະອາຈານມື້ວັນທີເທົ່າໃດ? ມື້ວັນທີ 9. ຄະນະສາຍບຸນຈາກພາກໃຕ້ມາໄໝນີ້ ໂຍມແມ່ລະອໍ? ມາຮ່ວມງານກັບລູກພະໄໝ? ວັນທີ 9 ນີ້ນະ ວັນທີ 9 ນີ້ນະ. ໂອ້ຍ ຍາດຕິທຳຍາດໂຍມເຂົ້າມາ ກໍບາງຄົນກໍຢາກຈະມາ ຢາກຈະມາ ບາງຄົນກໍຢາກຈະມາຮ່ວມງານກັບພະອາຈານເດ້ ຢາກຈະມາຮ່ວມງານກັບຄູບາອາຈານ. ຈັງຫວັດອຳນາດຈະເລີນ ອຳນາດຈະເລີນ ໂຍມຈິນດາ ໂຍມຈິດຕາເນາະ. ກາບນະມັດສະການພະອາຈານ ຂ້ານ້ອຍຫາເງິນຕິດໆຂັດໆ ເປັນເພາະຫຍັງ? ຫາເງິນຕິດໆຂັດໆ ເປັນເພາະຫຍັງ? ໂອ້ຍ ເປັນເພາະເສດຖະກິດເດີ ເປັນເພາະເສດຖະກິດເດີ ເພາະວ່າເສດຖະກິດບໍ່ດີເນາະ. ຫຼາຍຄົນມາຫາພະອາຈານກໍຖາມ ບອກວ່າ ໂອ້ຍ ອາຈານເອີຍ ຂ້ານ້ອຍນີ້ຫາເງິນຕິດໆຂັດໆ ສັກໜ້າບໍ່ເຖິງຫຼັງ ຈັກເປັນຈັ່ງໃດ ເຮັດຈັ່ງໃດ ຢາກໄປກາບພະອາຈານຈັງເລີຍ ແຕ່ບຸນຍັງໄມ່ເຖິງສັກທີ. ວ່າຢູ່. ໂອ້ ໂຍມແມ່ບີກໍມາເນາະ ເຂົ້າມາຟັງ. ໂຍມແມ່ບີ ຈັງຫວັດຊຽງໃໝ່ ເຈົ້າ ເປັນຈັ່ງໃດ ສະບາຍດີກະເນາະ? ໂຍມແມ່ປະນອມມາຫຼືຍັງນີ້? ໂຍມແມ່ໆ ພີ່ໆ ໂຍມແມ່ອຸ່ນ ໂຍມແມ່ອຸ່ນ ໄດ້ເມືອງ ສາທຸ. ນີ້ໆ ຄະນະສາຍບຸນສາຍຍາດຕິທຳເຂົ້າມາຮັບຊົມ ຮັບຊົມເພຈທຳມະພະລິນ ກໍທັກທາຍກັນແບບ ຢູ່ເຊບັ້ງໄຟ ແຂວງຄຳມ່ວນນະ ທັກທາຍແບບສະບາຍໆເດີ ໂຍມພໍ່ໂຍມແມ່ໂຍມພີ່ເດີ ຂອງພະອາຈານ ເຟສບຸກຂອງພະອາຈານນີ້ ແບບທັກທາຍແບບສະບາຍໆ ໄມ່ຄຽດເນາະ. ເຂົ້າມາຟັງແລ້ວກະດີອົກດີໃຈນະ ຊື່ນອົກຊື່ນໃຈ ຊື່ນອົກຊື່ນໃຈ ດີອົກດີໃຈທີ່ແບບວ່າ ວັນໜຶ່ງວັນໜຶ່ງເຮົາໄດ້ທັກທາຍກັນຫັ້ນນະ ເຮົາໄດ້ທັກທາຍກັນ ພໍບໍ່ງຽບ ພໍບໍ່ເຫງົາ. ຖ້າບໍ່ໄດ້ທັກທາຍກັນ ບໍ່ໄດ້ເຫັນໜ້າເຫັນຕາວ່າ ໂອ້ ໄປທາງໃດ ວ່າຊັ້ນ ອາຈານລິນໄປທາງໃດ ບໍ່ສະບາຍບໍ່ ຄືບໍ່ເຫັນທັກທາຍໃນເຟສບຸກ ກະສະບາຍດີຢູ່ ຂ້ອຍກະໄດ້ ກະຢູ່ວັດຢູ່ວານີ້ແຫຼະ ບໍລິຄຳໄຊ ປາກຊັນເດີ. ສາທຸ ອາຈານ ຂ້ານ້ອຍໄດ້ໂອນປັດໄຈຮ່ວມບຸນນຳພະອາຈານແລ້ວເດີ ສາທຸ. ເບິ່ງກ່ອນ ດຽວພະອາຈານຊິສະຫຼຸບຍອດທອງຄຳກ່ອນວ່າ ຕອນນີ້ມີໂຍມໆທີ່ປະວາລະນາຖວາຍທອງຄຳຮ່ວມໃນງານບວດເນາະ ບໍ່ແມ່ນໃນງານບວດແໝ ງານເຖລາພິເສກ ຫຼືວ່າງານຫົດງານສົງ ໂຍມພໍ່ສົມບູນ ໂຍມແມ່ຂັນກາບ ໂຍມພໍ່ວັນໄຊ ໂຍມແມ່ເພັດສະຫວັນ ໂຍມແມ່ເມດຕາ ໂຍມແມ່ເດືອນ ໂຍມແມ່ເມດຕາ ໂຍມແມ່ເດືອນ ໂຍມແມ່ແອ ໂຍມແມ່ຄຳພວງ ໂຍມແມ່ບົວຄຳ ໂຍມແມ່ແກ້ວດວງໃຈ ໂຍມແມ່ມະນີວັນ ໂຍມແມ່ແກ່ນຈັນ ໂຍມແມ່ບຸນມີ ໂຍມແມ່ແມວ ໂຍມແມ່ໂມ ນີ້ ເບິ່ງ ເບິ່ງ ແປັບໜຶ່ງນະ ໂຍມແມ່ໆ ພີ່ໆ ໂຍມແມ່ໂມກັບແມ່ແມວນີ້ຢູ່ໃກ້ກັນຊະແລ້ວ 13 13 ໂຍມແມ່ໂມນີ້ ອ້າວ ຜູ້ໃດລະໂທມາບາດນີ້ ອ້າວ ຮັລໂຫຼ ສາທຸເຈົ້າ. ຂ້ອຍກຳລັງໄລຟ໌ສົດຢູ່ນີ້ນາ. ເອົາ ຝາກກົດຕິດຕາມສິງໂຕໄວ້ເດີ. ມີແຕ່ຄົນໂທມາ ໂຍມແມ່ໂນະກໍເຂົ້າມາແລ້ວເນາະ. ຜູ້ໃດລະນີ້? ໂອ້ ຄືວ່າມັນມີແຕ່ຄົນສົ່ງຂໍ້ຄວາມມາ ເບິ່ງດູ ແມ່ນໄປຫຍັງອີກທີບັດນີ້. ສາທຸ. ຍາດໂຍມຢາກຕິດຕາມ ອັນນີ້ຟັງມາແຕ່ທາງໃດອີກອັນນີ້? ພໍ່ອອກສອນເພັດທັກມາອີກລະ. ສະແດງວ່າໄລຟ໌ຢູ່ທາງພຸ້ນໄດ໋. ດຽວມື້ຄືນນີ້ກໍນັ່ງສະມາທິຈົນດຶກໂນ້ນ. ໂອ້ ນີ້ ກາບນະມັດສະການພະອາຈານ ໂຍມແມ່ກຳລັງຟັງ. ສາທຸ. ຕອນນີ້ 14 ໂຍມແມ່ຈຸລາພອນນີ້ ຕອນນີ້ຍາດໂຍມທີ່ປະວາລະນາຖວາຍທອງຄຳເນາະ. ໂຍມບຸດນະເບາະ? ເອະ ເບິ່ງກ່ອນ ຖາມເບິ່ງກ່ອນ. ບຸດເນາະ ໂຍມບຸດນະ ບຸດ. ສາທຸ ສາທຸ ຢູ່ແຂວງບໍລິຄຳໄຊເຮົາ ຝົນຕົກບໍ່ນໍ? ສາທຸ ພະອາຈານໃຫ້ພອນຄ່າ. ສາທຸ ພໍ່ອອກຈິມ ເມືອງແຂວງສະຫວັນນະເຂດ. ຕອນນີ້ມີໂຍມປະວາລະນາຖວາຍທອງຄຳເນາະ ກໍເລັກໆນ້ອຍໆນັ້ນແຫຼະ ໄດ້ຮ່ວມດ້ວຍຊ່ວຍກັນນະ. ກໍມີ 14 ທ່ານ ມີ 14 ທ່ານ ກໍຢ່າງບາງຄົນນີ້ກໍສະຫຼຶງຫຸນ ບາງຄົນກໍສະຫຼຶງໜຶ່ງຫຸນໜຶ່ງ ບາງຄົນກໍບາດໜຶ່ງ ຢ່າງມີບາດໜຶ່ງກໍຂອງໂຍມພໍ່ສົມບູນ ໂຍມພໍ່ວັນໄຊ ໂຍມແມ່ເມດຕາ ແມ່ໃຫຍ່ຄຳພວງນີ້ຍັງບໍ່ທັນຮູ້ເນາະ ກໍບາງຄົນພະອາຈານກໍບໍ່ທັນໄດ້ລົງ ແລ້ວກໍໂຍມແມ່ບົວຄຳອີກບາດໜຶ່ງ ໂຍມແມ່ແມວ ໂຍມແມ່ໂມນີ້ກໍບາດໜຶ່ງ. ສາທຸ. ດຽວພະອາຈານຊິໃກ້ໆມື້ນີ້ແຫຼະ ຈະສະຫຼຸບໃຫ້ວ່າຊິໄດ້ຈັກບາດຈັກບາດເນາະ. ໄດ້ເທົ່າໃດພະອາຈານກໍເຮັດເອົາມານຳສ້າງປະຕູໂຂງໃຫ້ໝົດເນາະ ໂຍມພໍ່ໂຍມແມ່ໂຍມພີ່ ຊິໄດ້ເອົານຳໄປສ້າງປະຕູໂຂງໄດ້ນີ້. ນີ້ ໂຍມພໍ່ໂຍມແມ່ໂຍມພີ່ ຫາອ່ານຂໍ້ຄວາມໄດ້ນີ້ນະ. ໄດ້ມາ 3-4 ບາດແລ້ວຕອນນີ້ນະ. ໂອ້ຍ ດີອົກດີໃຈ ໂຍມພໍ່ໂຍມແມ່ໂຍມພີ່. ໄດ້ສ້າງປະຕູໂຂງໃຫ້ ເສົາປະຕູໂຂງກໍ ໂອ້ຍ ດຽວຊິບອກເດີ ດຽວຊິບອກວ່າ ໂຍມພໍ່ໂຍມແມ່ໂຍມພີ່ ດຽວຊິບອກຂ່າວດີເນາະ. ແມ່ບຸນມີເດ້ລະ. ໂອ້ຍ ຢ່າໄປລືມແມ່ບຸນມີຂ້ອຍໄດ້ລະບາດນີ້. ເອົ້າ ເສັດແທ້ບາດນີ້. ແມ່ບຸນມີເດ້ ຢ່າງແມ່ບຸນມີ. ໂອ້ ແມ່ນລະ ແມ່ບຸນມີ ໂຍມແມ່ບຸນມີ 1 ສະຫຼຶງ ຂຽນໄວ້ແລ້ວ ລຳດັບທີ 11 ແມ່ບຸນມີເດີ ເຈົ້າເດີ ແມ່ບຸນມີ ກອງສີຫາລາດ. ມີ 14 ຄົນລະ ຕອນນີ້ລາຍຊື່ທີ່ຈະຮ່ວມບຸນເປັນເຈົ້າພາບ ໂຍມພໍ່ໂຍມແມ່. ບຸນຮອດກໍໄດ້ໄປຫົດອາຈານນຳເພິ່ນ ສາທຸ ບຸນຮອດຍອດແກ້ວທະແມ່ເນາະ. ນີ້ໆ ຕອນນີ້ກໍໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳ ກໍຢ່າລືມຢ່າພາດໄດ້ ວັນທີ 9 ນະ ມາຮ່ວມນຳກັນໄດ້. ໂຍມແມ່ເດືອນເປັນຈັ່ງໃດ ທັກມານີ້ ຮະ? ແມ່ໃຫຍ່ເດືອນ ລູກພະໄມ່ພູດເຖິງການແຈກເຂັມຂັດທີ່ລະລຶກໜ່ອຍເຫຼີ? ໂອ້ ຂອງແມ່ເດືອນບອກວ່າລູກພະ ໂອ້ ລືມບໍ່ໄດ້ໃດ໋ ລືມບໍ່ໄດ້ ພາດບໍ່ໄດ້ໃດ໋. ໂຍມແມ່ເດືອນກັບແມ່ເມດຕາເປັນເຈົ້າພາບເຂັມຂັດນະ. ນີ້ 2-3 ພັນອັນພຸ້ນນະ 2-3 ພັນຊິ້ນພຸ້ນໃດ໋ ຊິແຈກມື້ງານນະ. ພະອາຈານບໍ່ຢາກເວົ້າຫຼາຍ ຢ້ານຄົນມາຫຼາຍ ບໍ່ມີຮອດໃຫ້ເຂົາເຈົ້າ ແມ່ເດືອນ. ສາທຸ ຂອບອົກຂອບໃຈແມ່ເດືອນເນາະ ແມ່ເດືອນກັບແມ່ເມດຕາເປັນເຈົ້າພາບ. ເອົ້າ ອັນນີ້ກໍທັກມາອີ່ຫຍັງອີກ ເບິ່ງກ່ອນ ຟັງເບິ່ງກ່ອນ. ແນ່ ແມ່ຄຳໃບ ບ້ານກ້ວຍ ຟັງຢູ່ເດີ. ໂອເຄ ໂອເຄ ດຽວໄລຟ໌ສົດລຽບຮ້ອຍກ່ອນ ສວດມົນລຽບຮ້ອຍ ກໍຄ່ອຍໄປນັ່ງສະມາທິນຳກັນ. ສາທຸ ສາທຸ. ອ້າວ ເຮັງໆ ປັງໆ ພຽງ. ໂອ້ ມື້ນີ້ໂຍມສອນເພັດປັງບໍ່ ຄືມາທັກທາຍກັນກາງລາຍກົງລາຍການແຕ່ລະບັດນີ້ ຮະ? ເອົາ ສາທຸ. ເວລາຈັກໂມງ? 62 ກໍເວລາປະມານຈັກໂມງ? ປະມານ 8 ໂມງເປັນຕົ້ນໄປເດີ. ກໍພະອາຈານກໍຊິແຈກຢູ່ເດີແມ່ເດີ ແມ່ເດືອນເດີ ແຈກໃຫ້. ພະອາຈານລິນ ໂຍມສາຍຍຸດ ໜ້າຈະໄດ້ ອະໄລນີ້ ຢາກໄດ້ພະເຈົ້າອົງດຳບໍ? ດຽວຄ່ອຍວ່າກັນທີຫຼັງ ດຽວຄ່ອຍວ່າກັນທີຫຼັງ ດຽວທັກມາທາງອິນບັອກສ່ວນຕົວເດີ ແມ່ໆເດີ. ອີຫຍັງອີກອັນນີ້? ຜູ້ໃດທັກມາທາງໃດກໍມີ ຖ້າອ່ານຂໍ້ຄວາມຄືຊິບໍ່ໝົດເນາະ ໝົດຄືນກໍໄດ້ເນາະ. ນີ້ໆ ສາທຸ ໂຍມພໍ່ໂຍມແມ່ໂຍມພີ່ໃດ ຄະນະສາຍບຸນສາຍຍາຕິທຳ ທີ່ເຂົ້າມາຮ່ວມສວດມົນນຳພະອາຈານ ພະອາຈານກໍຍົກມືສາທຸນຳໃດ. ເອົາ ສາທຸບຸນ ສາທຸກຸສົນ ສາທຸບຸນ ສາທຸບາລະມີນຳ. ອ້າວ ສາທຸ. ນີ້ໆ ອັນນີ້ຜູ້ໃດ? ອັນນີ້ ກາບນະມັດສະການພະອາຈານ ຂ້ານ້ອຍຕິດຕາມມາດົນແລ້ວ ບໍ່ຢາກໄດ້ຫຍັງ ຢາກໄດ້ຮູບປະຄຳຢ່າງດຽວ. ຈະເລີນພອນ ຖ້າມີໂອກາດມາຮັບເອົາຢູ່ວັດເດີ. ທ້າວບຸນຖະໜອມ ໂອ້ ບຸນຖະໜອມເນາະ ສາທຸ. ອາຍຸເທົ່າໃດແລ້ວ ຢາກໄດ້ຮູບປະຄຳນີ້? ອ້າວ ຖ້າສວດມົນສັກເລັກສັກນ້ອຍ ພະອາຈານກໍຊິໄດ້ໄປນັ່ງສະມາທິເນາະ. ມື້ນີ້ເອົາແບບພໍດີວ່າຝົນມັນຕົກ ໂຍມພໍ່ໂຍມແມ່ໂຍມພີ່ ຊ່ວງນີ້ພະອາຈານກໍກຳລັງຕຽມງອກຕຽມງານເນາະ. ກາບນະມັດສະການພະອາຈານ ໂຍມຢາກໄປກາບອາຈານສັກຄັ້ງໃນຊີວິດ. ໂອ້ ຖ້າມີໂອກາດມາເດີ ຖ້າມີໂອກາດມາກາບສັກຄັ້ງເນາະ. ສວດມົນເດີ ບາດນີ້ ມື້ນີ້ຊິສວດຈັກຈົບເນາະ. ປໍເປຍະ ໂຍມສາຄອນເປັນເຈົ້າພາບ ພ້ອມກັບຄະນະສາຍບຸນສາຍຍາຕິທຳເນາະ ກໍຄະນະສາຍບຸນໂຍມພໍ່ຊ້າງ ໂຍມແມ່ຊ້າງ ໂຍມພໍ່ສົມສັກ ແມ່ໂຕ້ງ ແມ່ກົບ ແມ່ນ້ອງ ແມ່ລັດດາວັນ. ໂອ້ ຄະນະສາຍບຸນມາຫຼາຍຄົນຫຼາຍທ່ານ. ອະຍຸດທະຍາເຈົ້າຂ້າ ສາທຸ ອະນຸໂມທະນາບຸນ. ບອກວ່າຂະໜົມປໍເປຍະ ຫຼືວ່າເຮັດປໍເປຍະມາ 1000 ຊິ້ນ. ໂອ້ ສ່ຳຊິກິນເນາະ ບາດນີ້ເນາະ. ຫ້ອງພັກເປັນຈັ່ງໃດແລ້ວອາຈານ? ເວົ້າເລື່ອງຫ້ອງພັກ ດຽວສວດ ມື້ນີ້ພາສວດຄາຖາ 9 ລ້ານ ເອີຍ ບໍ່ແມ່ນ 9 ລ້ານ ສວດຄາຖາເງິນລ້ານ ເກົ້າຈົບແລ້ວ ໄປເບິ່ງຫ້ອງພັກບໍ່? ໂຍມພໍ່ໂຍມແມ່ໂຍມພີ່ ເອົາ ສວດຄາຖາເງິນລ້ານແລ້ວ ພະອາຈານຊິພາໄປເບິ່ງຫ້ອງພັກ ໄປຊົມຫ້ອງພັກເນາະ ໄປບໍ່? ຖ້າຜູ້ໃດຢາກເຫັນຫ້ອງພັກ ດຽວຝາກກົດ 1 ມາເດີ ພະອາຈານຊິໃຫ້ເຫັນໃຫ້. ລີບສວດ ລີບ ເອົາຟ້າວສວດຊະ. ດຽວສວດນຳກັນ ສວດນຳກັນ ຊິໄດ້ໄປເບິ່ງ. ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ຕຸຕິຍຳປິ ພຸດທັງ ສະຣະນັງ ຄັດສາມິ. ຕຸຕິຍຳປິ ທຳມັງ ສະຣະນັງ ຄັດສາມິ. ຕຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸຣາເມລະຍະມັດຊະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດ ຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ຕິ ພຸດທະມະຫາອຸນະໂມ ພຸດທາຍະ ວິຣະນະໂຍ ວິຣະໂຄນະຍັງ ວິຣະອິງສາ ວິຣະນາສີ ວິຣະທາສາ ວິຣະອິດທິໂຍ ພຸດທະສະມະນິມາມະ ພຸດທະສາສະວະໂຫມ ສັມປະຕິດສາມິ ເພັງເພັງ ປາປາ ອາອາ ລືລື ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ຕິ ພຸດທະມະຫາອຸນະໂມ ພຸດທາຍະ ວິຣະນະໂຍ ວິຣະໂຄນະຍັງ ວິຣະອິງສາ ວິຣະນາສີ ວິຣະທາສາ ວິຣະອິດທິໂຍ ພຸດທະສະມະນິມາມະ ພຸດທະສາສະວະໂຫມ ສັມປະຕິດສາມິ ເພັງເພັງ ປາປາ ອາອາ ລືລື ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ຕິ ພຸດທະມະຫາອຸນະໂມ ພຸດທາຍະ ວິຣະນະໂຍ ວິຣະໂຄນະຍັງ ວິຣະອິງສາ ວິຣະນາສີ ວິຣະທາສາ ວິຣະອິດທິໂຍ ພຸດທະສະມະນິມາມະ ພຸດທະສາສະວະໂຫມ ສັມປະຕິດສາມິ ເພັງເພັງ ປາປາ ອາອາ ລືລື ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ຕິ ພຸດທະມະຫາອຸນະໂມ ພຸດທາຍະ ວິຣະນະໂຍ ວິຣະໂຄນະຍັງ ວິຣະອິງສາ ວິຣະນາສີ ວິຣະທາສາ ວິຣະອິດທິໂຍ ພຸດທະສະມະນິມາມະ ພຸດທະສາສະວະໂຫມ ສັມປະຕິດສາມິ ເພັງເພັງ ປາປາ ອາອາ ລືລື ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ຕິ ພຸດທະມະຫາອຸນະໂມ ພຸດທາຍະ ວິຣະນະໂຍ ວິຣະໂຄນະຍັງ ວິຣະອິງສາ ວິຣະນາສີ ວິຣະທາສາ ວິຣະອິດທິໂຍ ພຸດທະສະມະນິມາມະ ພຸດທະສາສະວະໂຫມ ສັມປະຕິດສາມິ ເພັງເພັງ ປາປາ ອາອາ ລືລື ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ຕິ ພຸດທະມະຫາອຸນະໂມ ພຸດທາຍະ ວິຣະນະໂຍ ວິຣະໂຄນະຍັງ ວິຣະອິງສາ ວິຣະນາສີ ວິຣະທາສາ ວິຣະອິດທິໂຍ ພຸດທະສະມະນິມາມະ ພຸດທະສາສະວະໂຫມ ສັມປະຕິດສາມິ ເພັງເພັງ ປາປາ ອາອາ ລືລື ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ຕິ ພຸດທະມະຫາອຸນະໂມ ພຸດທາຍະ ວິຣະນະໂຍ ວິຣະໂຄນະຍັງ ວິຣະຫິງສາ ວິຣະນາສີ ວິຣະທາສາ ວິຣະອິດທິໂຍ ພຸດທະສະມະນິມາມະ ພຸດທະສາສະວະໂຫມ ສັມປະຕິດສາມິ ເພັງເພັງ ປາປາ ອາອາ ລືລື ສັມປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພ ພະວັນຕຸເມ ມິເຕ ພະຫູ ຫະຕິ ພຸດທະມະ ອາຫູ ນະໂມ ພຸດທາຍະ ວິຣະນະໂຍ ວິຣະໂຄນາຍັງ ວິຣະຫິງສາ ວິຣະນາສີ ວິຣະດາສາ ວິຣະອິນທິໂຍ ພຸດທະສະມານີ ມາມະ ພຸດທະສາສະວະໂຫມ ສຳປະຕິຊາມິ ເພັງເພັງ ພາພາ ອາອາ ເລີເລີ ສາທຸ ສາທຸ ສາທຸ. ພະອາຈານຊິພາໄປເບິ່ງຫ້ອງພັກກ່ອນ ຊິພາໄປເບິ່ງຫ້ອງພັກ ໄປເບິ່ງຫ້ອງແຖວ ຫ້ອງປະຕິບັດທຳເນາະ. ໂອ້ ຍາດໂຍມຍາດຕິທຳ ຢາກເບິ່ງຢາກເຫັນ ບອກວ່າ ອາຈານ ອາຈານ ຂ້ານ້ອຍຢາກເບິ່ງຢາກເຫັນ ເຫັນແຕ່ອາຈານສ້າງ ເຫັນແຕ່ອາຈານສາ ພາໄປເບິ່ງໄປຊົມກ່ອນເດີ. ແປັບໜຶ່ງເດີ. ນີ້ ກຸຕິນີ້ກໍແມ່ນໄດ້ຈາກອອກຕົນຍາດໂຍມ ແລະ ເປັນເຈົ້າພາບເຈົ້າສັດທານຳກັນນີ້ ນີ້. ໂອ້ ຝົນຕົກເນາະ ຢູ່ທາງບ້ານໂຍມພໍ່ໂຍມແມ່ຝົນຕົກບໍ່? ອັນນີ້ຄືວັດພະອາຈານ ນີ້ ກຸຕິນີ້ງາມບໍ່ນີ້ ໂຍມພໍ່ໂຍມແມ່? ຊ່ວງກາງຄືນໄດ໋ອັນນີ້ນະ. ອັນນີ້ກໍຄືຖ້ຳນ້ຳຕົກທີ່ເຮົາກຳລັງເຮັດກຳລັງທຳ. ໂອ້ ດຽວຊິພາອັບເດດ ພາຊົມເບິ່ງກ່ອນ ເພາະວ່າ ນີ້ໆ ເບິ່ງບັນຍາກາດກາງຄ່ຳກາງຄືນນີ້ ເຫັນບໍ່ ກຸຕິຫຼັງນີ້ນະ ສາລາຫຼັງນີ້ງາມເນາະ. ໃຫ້ເບິ່ງອັນນີ້ກ່ອນ ໃຫ້ເບິ່ງນີ້ກ່ອນ ນີ້ໆໆ ສາລາຫຼັງນີ້ລຽບຮ້ອຍແລ້ວເດີ ອັນນີ້ເດີ ໝົດໄປ 3 ລ້ານ 5. ໂອ້ ນີ້ໆ ມີເຈົ້າພົງເຈົ້າພາບ ອອກຕົນຍາດໂຍມຜູ້ເລັກຜູ້ນ້ອຍນຳກັນ ນີ້ໆ ເບິ່ງກ່ອນ. ອັນນີ້ຖ້ຳນ້ຳຕົກ ອັນນີ້ ຕອນນີ້ຍັງຖ້າໃຫ້ປູນແຫ້ງ ພໍປູນແຫ້ງກໍຊິຂຶ້ນປັ້ນຂຶ້ນອັນຕື່ມນີ້. ຕອນນີ້ປູນບໍ່ທັນແຫ້ງເນາະ ລໍໃຫ້ປູນແຫ້ງ ລໍໃຫ້ປູນເຊັດຕົວ. ອັນນີ້ພໍ່ປູ່ແມ່ຍ່າກໍຄືຊິເຫັນແລ້ວລະ ພໍ່ປູ່ແມ່ຍ່ານີ້ໆ. ໂອ້ ອັນນີ້ພະອາຈານກໍຫາສວດມົນແລ້ວ ເພາະວ່າພະອາຈານຊິສວດມົນຊ່ວງປະມານ 6 ໂມງເຢັນເນາະ 6 ໂມງເຢັນ. ໂອ້ ສາທຸ ສວດ 6 ໂມງເຢັນໄດ໋ ສວດຕອນປະມານ 6 ໂມງແລງເນາະ. ອັນນີ້ຄືເຈົ້າປູ່ເຈົ້າຍ່າໄດ໋ ເຈົ້າປູ່ເຈົ້າຍ່າ. ຜູ້ໃດອັນນັ້ນ ພໍ່ອອກສອນເພັດບໍ່? ໂອ້ ເວົ້າເລື່ອງພໍ່ອອກສອນເພັດ ດຽວເຫັນພໍ່ອອກສອນເພັດຈຸດທູບໄວ້ຢູ່ນີ້ ເບິ່ງກ່ອນ ມັນອີ່ຫຍັງເນາະອັນນີ້. ອັນນີ້ທູບຂອງພໍ່ອອກສອນເພັດຈຸດເດີ ອັນນັ້ນເດີ. ເບິ່ງລາວ ລາວຊິອັນນັ້ນ ຢາກເຫັນບໍ່? ຖ້າຢາກເຫັນ ດຽວຊິຖ່າຍໃຫ້ເບິ່ງ. ນີ້ໆ ອັນນີ້ຄືເຈົ້າປູ່ເຈົ້າຍ່າເນາະ. ອັນນັ້ນຄືທູບຂອງພໍ່ອອກສອນເພັດໄດ້ຈຸດຫັ້ນນະ. ຜ.ອ. ສາຄອນ ຜ.ອ. ສາຄອນຍັງຟັງຢູ່ບໍ່ເນາະ? ນີ້ໆ ຢ່າບອກໄດ້ວ່າໄປ ບອກວ່າໄປຟັງເພງຢູ່ລະ. ເອົ້າ ອັນນີ້ຄືອີ່ຫຍັງ? ອັນນີ້ຄືປ້າຍໄວນິວ. ນີ້ໆ ສາລາທີ່ພະອາຈານຊິທຳຫຼັງຕໍ່ໄປຄືອັນນີ້ໄດ໋. ນີ້ໆໆ ແຕ່ໃຫ້ເຫັນກ່ອນ ເບິ່ງກ່ອນ. ເມື່ອຄືນນີ້ກໍພາພໍ່ອອກສອນເພັດນັ່ງສະມາທິຢູ່ນີ້ລະ. ພໍ່ອອກສອນເພັດນີ້ບໍ່ເຮັດຫຍັງ ນັ່ງສະມາທິພາວະນາຢ່າງດຽວເດີ້ເພິ່ນນີ້ ຊ່ວງນີ້. ບໍ່ສົນນຳໃຜນີ້. ນີ້ ອັນນີ້ຄືເຈົ້າປູ່ເຈົ້າຍ່ານະ. ເບິ່ງນີ້ ເຫັນພໍ່ອອກສອນເພັດຈຸດທູບຢູ່ນີ້ ເບິ່ງກ່ອນ ເບິ່ງດູເພິ່ນຊິມີໂຊກມີລາບຢູ່ບໍ່? ຈຸດໄດ້ອີ່ຫຍັງອັນນີ້ຮະ? ເພິ່ນຈຸດໄດ້ອີ່ຫຍັງ? ໂອ້ ພໍ່ອອກສອນເພັດໄດ້ ຈຸດໄດ້ 532 ເພິ່ນຈຸດຢູ່ນີ້. ເພິ່ນຊິມີໂຊກມີລາບໃຫ້ເພິ່ນຢູ່ບໍ່ນໍມື້ນີ້ນີ້? ອັນນີ້ຂອງພໍ່ອອກສອນເພັດຈຸດມື້ນີ້ໄດ໋ ອັນນີ້. ພຸ້ນນະ ຍ່າງມາແຕ່ພຸ້ນລະ. ເອົາ ໃຫ້ເພິ່ນໄປພຸ້ນຊະ. ອັນນີ້ຄືເຈົ້າປູ່ເຈົ້າຍ່າໄດ໋ ເຈົ້າປູ່ເຈົ້າຍ່າ. ໂອ້ ຕາແດງເປີບໆເລີຍເນາະ. ສາທຸ ເຫັນເນາະ. ດ້ານຫຼັງພຸ້ນນະ ຂີ່ຜູ້ໃດຂີ່ມາແຕ່ພຸ້ນນະ. ສາທຸ ອັນນີ້ຄືເຈົ້າປູ່ເຈົ້າຍ່າ ເຈົ້າປູ່ເຈົ້າຍ່າ ແລ້ວກໍຖ້ຳນ້ຳຕົກ ພະອາຈານກໍກຳລັງເຮັດ ກຳລັງທຳ ເຮັດໄປເລື້ອຍໆ ທຳໄປເລື້ອຍໆນີ້. ສາທຸ ພຸ້ນນະ ຜູ້ໃດຂີ່ລົດມາແຕ່ພຸ້ນ ໄອ້ຈົວນ້ອຍເນາະ. ສາທຸນະ ຂໍພອນເອົາເດີ ໂຍມພໍ່ໂຍມແມ່ໂຍມພີ່ເອີຍ. ໜ້າຈະສວດໃຫ້ເວລາເດີມນະເຈົ້າຂ້າ ມົນ. ນີ້ຄືເຈົ້າປູ່ເຈົ້າຍ່າ ເທບໄທເທວາ ສິ່ງສັກສິດທັງຫຼາຍ ຢູ່ໃນວັດພະອາຈານເນາະ. ພະອາຈານກໍຈະຄ່ອຍປັບເວລາເດີ ໂຍມພໍ່ໂຍມແມ່ເດີ ພະອາຈານຄ່ອຍປັບເວລາເນາະ. ຊ່ວງນີ້ພະອາຈານຂໍສວດຜູ້ດຽວກ່ອນ ແລ້ວກໍຈະໄດ້ທັກທາຍໂຍມພໍ່ໂຍມແມ່ໂຍມພີ່ເດ້. ເອົາ ອະທິຖານເອົາເດີ ນີ້ໆ ອະທິຖານເອົາໃຜເອົາມັນໄດ໋. ອັນນີ້ຄືສະຖານທີ່ວັດພະອາຈານເນາະ. ນີ້ ອັນນີ້ສາລາ ສາລານີ້ກຳລັງຊິເຮັດ ກຳລັງຊິທຳນີ້. ນີ້ກຳລັງ ໂອ້ ອຶ້ງວະນີ້. ແນ່ ສອອກສາຄອນແບບວ່າ ສາທຸ ນີ້ໆ ອຶ້ງ ອຶ້ງ ມີຮອດອຶ້ງຮອດອ່າງເດ້. ຮ້ອງຫຼາຍແນວຫຼາຍໄດ໋ ໄອ້ຈົວນ້ອຍ. ສາທຸ. ອໍ ຕິ ອໍ 32 ອອກມື້ນີ້ຕິແມ່ໃຫຍ່. ໂອ້ ສະແດງວ່າພໍ່ອອກສອນເພັດເຮັງໂຕນີ້ນະ ເບິ່ງກ່ອນ. ໂອ້ ເນາະ ພໍ່ອອກສອນເພັດເຮັງໂຕ ເບິ່ງກ່ອນ ໄປເບິ່ງ ຖ່າຍເບິ່ງອີກບາດໜຶ່ງກ່ອນເວີຍ ແມ່ນອີ່ຫຼີຕິ. ໂອ້ ແມ່ໃຫຍ່ນ້ອຍເອີຍ ນີ້ໆ ປັດຈຸປັດໄຈທີ່ເຈົ້າຝາກມາແຕ່ອາເມລິກາ ຝາກແມ່ແອມາ ລູກຮັບໃໝ່ລະເດີແມ່ເດີ. ນີ້ໆ ອັນນີ້ຄືຂອງພໍ່ອອກສອນເພັດຈຸດໄດ້ ມັນອອກອີ່ຫຼີຕິບໍ່ເຄີຍ. ໂອ້ ສະແດງວ່າຈົບໄວແທ້ ຍັງໄມ່ໄດ້ດູເລີຍ ແມ່ພາບອກ. ອັນນີ້ຂອງພໍ່ອອກສອນເພັດໄດ໋ນະ ສະແດງວ່າເພິ່ນເຮັງໂຕຊະມື້ນີ້ ຮະ. ໂອ້ ຊິບໍ່ໄດ້ຂໍເງິນເຮັງນຳພໍ່ອອກສອນເພັດ ຊື້ປູນຈັກກະສອບບໍ່ນີ້. ເອົາ ໄປເບິ່ງກ່ອນ. ອັນນັ້ນຄືພະເຈົ້າອົງດຳເນາະ ພະເຈົ້າອົງດຳຊິເອົາຂຶ້ນສາລານີ້ເດີ ໂຍມພໍ່ໂຍມແມ່ເດີ ຊິເອົາຂຶ້ນສາລານີ້ ກຳລັງເຮັດຖານເນາະ. ສາທຸ. ນີ້ໆ ພອນພະເຈົ້າອົງດຳ ພະອາຈານຊິຂໍໃຫ້ອອກຕົນຍາດໂຍມໄດ້ເບິ່ງໄດ້ເຫັນນຳກັນກ່ອນ. ນີ້ ອັນນີ້ຄືພະເຈົ້າອົງດຳ ນີ້ ສາທຸ. ໂອ້ ຕິ ຜູ້ໃດແດ່ນໍ ສະແດງວ່າພໍ່ອອກສອນເພັດມີໂຊກໂຕນີ້ນະ ຊິບໍ່ໄດ້ໄປຂໍເງິນເຮັງນຳພໍ່ອອກສອນເພັດບໍ່. ໄດ້ປູນຈັກເປົານະມື້ນີ້ເນາະ. ເອົາ ພະອາຈານຊິພາໄປເບິ່ງຫ້ອງພັກກ່ອນ ຫ້ອງພັກຫ້ອງອັນເບິ່ງກ່ອນ. ຟັງຢູ່ໃສ ຝາກຄອມເມັນແດ່ເດີ ໂຍມແມ່ໆ ພີ່ໆ ເດີ. ສາທຸ ສາທຸ. ເອົາ ອົດໃຈລໍ ດຽວຊິພາໄປເບິ່ງຫ້ອງພັກກ່ອນ. ເບິ່ງຫ້ອງຜົງຫ້ອງພັກກ່ອນ. ສາທຸ. ຈະເລີນພອນເດີ ໂຍມແມ່ໆ ພີ່ໆ. ທັກທາຍກັນກ່ອນ ທັກທາຍສະບາຍດີ. ອອກຄືທ້າຍ ໂອ້ ຈັກແລ້ວ ຂ້ອຍກໍບໍ່ຮູ້ນຳນີ້. ເຮັດຫຍັງຫະນ້ອຍ ເຮັດຫຍັງຫະ? ລົດຊາກວ່າ. ອັນນີ້ຫ້ອງນ້ຳ ຫ້ອງນ້ຳທີ່ໂຍມພໍ່ໂຍມແມ່ໂຍມພີ່ໄດ້ສ້າງເນາະ. ຫ້ອງນ້ຳກໍງາມໆ ໄດ໋ ພໍ່ອອກແມ່ອອກເອີຍເນາະ. ຫ້ອງສຸຂາ ໄດ້ສ້າງເມືອໝົດລະວ່າລະ ເມືອລະເນາະ. ເອົາ ອັນນີ້ຄືຫ້ອງນອນກັບມີເຈົ້າພາບເນາະ ຄືແມ່ເມດຕາ ແມ່ເດືອນ ແມ່ສິລິ ແມ່ຄຳພວງ ແມ່ຂັນກາບ ແລ້ວກະແມ່ບຸນມີ ແລ້ວກະຜູ້ໃດອີກ ເບິ່ງກ່ອນ ເຈັດຄົນ ເຈັດຫ້ອງ ເບິ່ງ ແລ້ວກະຜູ້ໃດອີກ ແປັບໜຶ່ງເດີ. ເປີດໄຟບໍ່ຈ໊ະ? ເປີດມື້ນີ້ລະ ໄປເປີດນັ້ນນະ ຫ້ອງພັກນີ້ນະ ເບິ່ງກ່ອນ. ໃສລະລະ ຫ້ອງເຮົານະ. ເອົາ ຜູ້ໃດຍັງຂີ່ລົດມາບຶ້ມໆ ນີ້. ແມ່ບຸນມີ ແມ່ຄຳພວງ ແມ່ຂັນກາບ ແມ່ສິລິ ແມ່ໂມ ແມ່ຈິລະນຸດ ແມ່ເມດຕາ ແມ່ເດືອນ ນີ້ໆ ໂອ້ ຫ້ອງພັກນີ້ກໍບໍ່ທັນແລ້ວໃດນີ້ນະ ພຸ້ນເນາະ. ຢ່າໄປຢຽບກະໂລກະເບື້ອງເຂົາເດີຫຼ້າເດີ. ນີ້ ໂອ້ ຄັກຂະໜາດ. ເປີດຊ່ອງລົມ ເປີດອັນໄວ້ເລີຍລະ ມັນຈະດູດສີອອກ. ນີ້ ເຫັນບໍ່ ມີແອພ້ອມດູ ຄັກບາດນີ້ນະ. ເອົ້າ ເຮີ້ຍ ຫ້ອງນົງຫ້ອງນ້ຳໃນຕ້ອງໃນຕົວ ເບິ່ງດູ ໂຍມແມ່ໂຍມພີ່ເອີຍ. ນີ້ ນ້ຳກໍສະບາຍ ນ້ຳມາຢູ່ເນາະ. ໄອ້ຈົວນ້ອຍຜູ້ໃດບໍ່ອາບ ຊິໄດ້ມາຈັບອາບແລ້ວ. ປາໂຕ ຄັກຂະໜາດ. ເປີດໄວ້ເລີຍ ເປີດໃຫ້ມັນອັນນັ້ນ ເປີດໄວ້ເລີຍ ຊ່ອງລົມ ໃຫ້ມັນດູດອາກາດອອກ. ເປີດ ບໍ່ ໄຟປິດໄວ້ ເປີດແຕ່ຊ່ອງລົມໄວ້ລະ. ໂອ້ຍ ຍັງບໍ່ທັນເມືອຕິນາຍຊ່າງເຮົານີ້. ໂອ້ ມາເຮັດທັງເວັນທັງຄືນແທ້ລະບັດນີ້. ປາຕິໂຕ ຟັງຈາກນະຄອນພະນົມ ສາທຸ. ພຸ້ນ ນາຍຊ່າງເພິ່ນມາທັງເຮັດທັງເວັນທັງຄືນໃດ໋ ພຸ້ນນະ. ໂອ້ ຄັກໆໆໆ ນີ້ ຫ້ອງນອກຫ້ອງນ້ຳກໍມີລະໄດ໋ ໂຍມແມ່ໂຍມພີ່ເອີຍນີ້ ຄັກບໍ່? ອ້າວ ສາທຸ ສາຍບຸນສາຍຍາຕິທຳນີ້. ໂອ້ ນີ້ ງາມເນາະ ງາມບໍ່? ຖ້າຜູ້ໃດງາມແລ້ວວ່າ ຝາກກົດ 1 ມາໃຫ້ແດ່ເດີ. ອັນນີ້ປູຍັງບໍ່ທັນແລ້ວເດ້ ຍັງເຮັດບໍ່ທັນແລ້ວເນາະ ໂຍມພໍ່ໂຍມແມ່ເນາະ ກຳລັງເຮັດກຳລັງທຳນີ້. ສາທຸ. ເບິ່ງກ່ອນ ຮອດໃສລະ. ເຮີ້ຍ ຢຽບໄດ້ຫຼືຍັງນີ້ເວີຍ? ໄດ້ລະເນາະ. ໂຕະ ອັນນີ້ແມງເມົາ. ພໍ່ອາຈານບອກສາທຸບໍ່ດູ. ອັນນັ້ນໄໝ ເຮີ້ຍ ປິດດອກໄຟແລ້ວເປີດແຕ່ຊ່ອງລົມໄໝ. ໄດ້ ໄດ້ ໄປ. ໂອ້ ຄັກໆໆໆໆ. ບໍ່ໄດ້ອີກອັນນີ້. ໂອ້ ລຽບຮ້ອຍໝົດບໍ່? ຍັງຈັກຫ້ອງ? ຍັງສາມຫ້ອງ ມື້ອື່ນແລ້ວເນາະ. ສາທຸ. ບໍ່ໄດ້ມີເວລາເຮັດ ແນ່ ໂອ້ ອັນນີ້ຫ້ອງນີ້ຫ້ອງຂອງແມ່ບຸນມີໄດ້ຈອງ ນີ້ໆ ລູກພະຊິໄດ້ຂຽນຊື່ຂຽນນາມສະກຸນຕິດໂປສເຕີຢູ່ນີ້ໄດ໋. ຂ້າງນອກອາດຈະດູແບບບ້ານໆເນາະ ຂ້າງນອກນີ້ ແຕ່ຂ້າງໃນນີ້ ໂອ້ ນີ້ເຫັນບໍ່? ພະອາຈານກຳລັງເຮັດ ກຳລັງທຳ. ຊ່ອງລົມໜ້ອຍເນາະ. ເອົາ ສາທຸ. ໂອ້ຍ ອອກມາໄດ້ ດຽວແມງເມົາເຂົ້າຫູເລີຍລະ. ນີ້ ໂຍມພໍ່ໂຍມແມ່ເອີຍ ທັນຢູ່ເດີ ມື້ອື່ນນີ້ສຳເລັດ ມື້ອື່ນນີ້ນະ ມື້ອື່ນນີ້ສຳເລັດ ມື້ອື່ນນີ້. ເຮີ້ຍ ອັນນີ້ກະຍັງບໍ່ທັນໄດ້ຕິນີ້ ເອົາເປັນ ເຂົາເອົາອັນນັ້ນລົງ ຢ່າ ເອົາວາງຫັ້ນລະ ວາງຫັ້ນລະ ດຽວໄຟເຂົາຕໍ່ບໍ່ທັນແລ້ວເນາະ. ຍັງບໍ່ທັນຕໍ່ອັນນີ້ ມື້ອື່ນແລ້ວອັນນີ້ນະ. ນີ້ ໂອ້ ຄັກໆໆໆ. ນີ້ ຫ້ອງນີ້ອີກຫ້ອງໜຶ່ງ ບໍ່ເບິ່ງກໍໄດ້ ຍັງບໍ່ທັນແລ້ວນະ. ໂອ້ ເຫັນແລ້ວກໍພູມອົກພູມໃຈເນາະ ໂຍມພໍ່ໂຍມແມ່ໂຍມພີ່ເນາະ. ອັນນີ້ແຫຼະຄືພະອາຈານບອກ ເງິນທຸກກີບທຸກບາດທຸກສະຕັງທີ່ໂຍມພໍ່ໂຍມແມ່ໂຍມພີ່ໄດ້ຖວາຍມານີ້ນະ ພະອາຈານກໍເອົາມາສ້າງເອົາມາສາ. ເຫັນແລ້ວກໍພູມອົກພູມໃຈເດີ ໂຍມພໍ່ໂຍມແມ່ໂຍມພີ່ເອີຍ ທີ່ວ່າໂຍມພໍ່ໂຍມແມ່ໄດ້ຊ່ວຍພະອາຈານສ້າງວັດສ້າງວາ. ອອກຕົນຍາດໂຍມມາກໍຊິໄດ້ພັກໄດ໋ ມີທີ່ພົງທີ່ພັກນີ້ ແມ່ໆພີ່ໆມາວັດພະອາຈານນີ້. ອັນນີ້ກໍເຮັດຫ້ອງນ້ຳໄຫຼອອກນີ້ ສາທຸ ນີ້ ສາທຸ ສາທຸ. ເອົາໄປເບິ່ງບ່ອນສະຖານທີ່ຕຽມງານກັນບັດນີ້ ຕຽມງານຫົດ ຕຽມງານສົງ. ພະອາຈານກໍຢາກບອກເຈົ້າພາບແອຢູ່ນີ້ ຕິດແອໄດ໋ ໂຍມພໍ່ໂຍມແມ່ໂຍມພີ່ເອີຍ. ແອເຈົ້າພາບລະ 9,000 ບາດເນາະ. ແອນີ້ເຈົ້າພາບລະ 9,000 ບາດ ຍັງບໍ່ທັນມີເຈົ້າພາບສັກໜ່ວຍ. ຊ່ວງນີ້ບຸນກໍຫຼາຍບຸນ ໂຍມພໍ່ໂຍມແມ່ໂຍມພີ່ເອີຍ. ນີ້ ພະອາຈານກໍເລີຍບໍ່ກ້າບອກໂຍມພໍ່ໂຍມແມ່ໂຍມພີ່ວ່າ ໂອ້ ຖ້າມີເຈົ້າພາບແອສັກໜ່ວຍນີ້ ໂອ້ ກໍຍັງດີ. ແຕ່ຈັ່ງໃດພະອາຈານກໍເກງອົກເກງໃຈໂຍມພໍ່ໂຍມແມ່ໂຍມພີ່. ເພາະວ່າຊ່ວງນີ້ພະອາຈານກໍບຸນຕໍ່ບຸນ ຈົນບໍ່ມີອັນຊິບຸນລະ. ບຸນລົ້ນທັບ ບຸນກ້ອນໃຫຍ່ ພໍ່ອອກແມ່ອອກກໍຫາເງິນນຳບໍ່ທັນ. ໂອ້ຍ ໂຫດຕິພຸ້ນນະ ໄປຖາມຜູ້ໂຊກດີກ່ອນເວີຍ. ໄປຖາມຜູ້ໂຊກດີກ່ອນເບິ່ງ ຂໍເງິນນຳພໍ່ອອກສອນເພັດຊື້ຊີມັງຈັກເປົາເບິ່ງກ່ອນ. ເປັນຈັ່ງໃດ ຜູ້ມີໂຊກມີລາບແມ່ນເຮີ. ພຸ້ນນະ ລົມໂທລະສັບພຸ້ນໄດ໋. ເອົາ ຢ່າເນາະ ບໍ່ໄປກວນເພິ່ນລະ. ພຸ້ນນະ ເອົາ ພະອາຈານຊິໄປເບິ່ງພີ້ກ່ອນ. ໂອ້ ເບິ່ງ ໄປເບິ່ງກ່ອນ ບໍ່ຮູ້ຜູ້ມີໂຊກມີລາບນີ້ ໄປທັກໄປທາຍ ຢອກຫຼິ້ນສັກໜ້ອຍກ່ອນ. ໂອ້ ມີໂຊກອີ່ຫຼີຕິວະນະ ຮະ? ປາໂຕ ຄົນມີໂຊກມີລາບນີ້ ເບິ່ງໂນ ໃຊ້ພັດລົມໂຄຈອນໄວ້ຫ້ອງລະສອງຕົວ ໜ້າຈະດີ. ໜ້າຈະໄດ້ໃຊ້ຢູ່ ນີ້ ສາທຸ. ໂອ້ ນີ້ ເປັນຈັ່ງໃດລະ ເຮັງຢູ່ຫວາ? ຂະນ້ອຍວ່າຂະນ້ອຍເອົາອັນ ໂອ້ ນະ ໂອ້ ປູ່ເພິ່ນໃຫ້ອີ່ຫຼີເນາະ. ເພິ່ນເປີດໃຫ້ແລ້ວເດ້. ປູ່ເພິ່ນ ປູ່ເພັດບໍ່ອັນນີ້ນະ? ແມ່ນແລ້ວນີ້. ປາດ ໄມ້ນີ້ໝົດມື້ເລີຍມື້ນີ້. ມື້ນີ້ຖືໄມ້ໄປໄດ້ມາແຕ່ພຸ້ນເດ້ນີ້ ນະ ກຸຕິຈົວນ້ອຍມັນຫັກ ນະ. ໂອ້ ຕາຍໆ ປູ່ເພັດຕົວນີ້ນະ. ໂອ້ ຊິໄດ້ເປັນ ຮະ 532 ຕົງເປະ ຕົງເປະ 532 ໂອ້ ໄດ້ ອອກ 532 ໄດ້ເທົ່າໃດ ເຈົ້າໄດ້ເທົ່າໃດ? ເຫຼືອຢູ່ໜ້ອຍໜຶ່ງ. ແນ່ໆ ເຫັນບໍ່ ຕັດຜົມແລ້ວ ຕັດໜວດແຮງຄັກບັດນີ້ນະ. ຕັດໜວດນີ້ ຕັດໜວດນີ້ບໍ່ໄດ້ສາມໂຕ ໃຫ້ເຕະກົ້ນເຈົ້າເອົາ. ເອົາ ສາທຸ ນີ້ຜູ້ມີໂຊກມີລາບ. ເອົາເບິ່ງກ່ອນ ເອົາ ພໍ່ອອກ ແມ່ອອກ ມັນຈະເຫຼື້ອມຕາໜ້ອຍໜຶ່ງ. ຊິໃຫ້ພໍ່ອອກສອນເພັດຕັດໜວດຫຼືບໍ່ໃຫ້ຕັດ? ຖ້າຜູ້ໃດໃຫ້ຕັດນີ້ ຝາກຄອມເມັນມາກົດ 1 ຖ້າຜູ້ໃດບໍ່ໃຫ້ຕັດນີ້ກົດ 2 ລະຫວ່າງມີໜວດກັບບໍ່ມີ ລະຫວ່າງມີໜວດກັບບໍ່ມີໜວດນີ້ ອັນໃດຫຼໍ່ກວ່າກັນ? ລືສີມັນກໍຕ້ອງມີໜວດເນາະ ລືສີ. ໂອ້ ຢາກເປັນລືສີວະນີ້. ລືສີມັນກໍຕ້ອງມີໜວດ. ໂອ້ໂທ້ ນີ້ ຄັນຫາກວ່າແຖໜວດປຶບ ແລ້ວກໍແມ່ນເຂົ້າຜ້າເຫຼືອງຢ່າງດຽວເລີຍເດ້. ຕິ ແມ່ນ ໂອ້ ຕອນນີ້ຂໍຢູ່ລືສີກ່ອນ. ຕິ. ແມ່ນ ເອົາເບິ່ງກ່ອນເດ້ ທັກທາຍເບິ່ງ ຖາມເບິ່ງກ່ອນ. ໂອ້ ຂໍຢູ່ລືສີກ່ອນເດີຕອນນີ້ເດີ. ເປັນຈັ່ງໃດຜູ້ມີໂຊກນີ້? ໂອ້ ປູ່ ຂໍປູ່ເພິ່ນ. ໂອ້ ປັງອີ່ຫຼີເນາະ. ຈູດທູບອັນດຽວ 532. ໂອ້ ເປະ ສາທຸ. ອ້າວ ເຂົາບອກໃຫ້ແຖໜວດໃດ໋ ພະອາຈານກໍຢາກໃຫ້ແຖແລ້ວ ຕອນນີ້ເດ ເຂົາຫຼາຍຄົນກໍໃຫ້ແຖ. ຂໍເປັນລືສີກ່ອນ. ຂໍເປັນລືສີ. ແຖໜວດມື້ໃດແລ້ວກໍເຄີຍວ່າເຂົ້າຜ້າເຫຼືອງ. ເພິ່ນບອກວ່າ ຖ້າແຖໜວດມື້ໃດນີ້ແມ່ນບວດເຫຼືອງ. ແມ່ນ. ບວດເຫຼືອງນີ້ແມ່ນບວດຕະຫຼອດຊີວິດຫຼືສິກ? ຄັນບວດແລ້ວແມ່ນຕະຫຼອດຊີວິດລະ. ບວດນີ້ບວດຕະຫຼອດຊີວິດ. ແມ່ນ. ປາໂທ້ ເພາະວ່າພໍແລ້ວ. ພໍແລ້ວ. ການໃຊ້ຊີວິດໂລກໃບນີ້ພໍແລ້ວ. ໂອ້ ບວດນີ້ຄືບວດຕະຫຼອດຊີວິດ. ພໍແລ້ວ. ສາທຸ ເອົາ ພໍແລ້ວ. ກ່ອນຊິບວດນີ້ຕ້ອງລາງວັນທີ 1 ຄືແມ່ເມດຕາກ່ອນວ່າຊັ້ນ. ຢ່າມັນແຫຼະ ແລ້ວແຕ່ບຸນ. ແລ້ວແຕ່ບຸນ. ໂອ້ ດຽວໄປເບິ່ງໄອ້ບ່ອນຫັ້ນກ່ອນ ດຽວຕຽມບ່ອນນັ່ງສະມາທິໄວ້ເຮົາ. ກໍໄດ້ຊິອັນນັ້ນກ່ອນ ກໍໄດ້ຊິເທດອັນນັ້ນກ່ອນ ອັນ ຮະ ທຳມະຈັກໃຫ້ເພິ່ນກ່ອນແມ່. ທຳມະຈັກຖວາຍເພິ່ນກ່ອນ. ສາທຸ ສາທຸ ເບິ່ງກັນ. ເອົາ ອັນນີ້ກໍພໍໄດ້ລຸ້ນໄດ້ຫົວໄດ້ຍິ້ມໄດ້ແຍ້ມນຳເນາະ ພໍ່ອອກແມ່ອອກເນາະ. ໂອ້ ຫຼາຍຄົນກໍຢາກໃຫ້ຕັດ ແຕ່ຈັ່ງໃດເຂົາບໍ່ຕັດໜວດເຂົາເນາະ. ພະອາຈານກໍແລ້ວແຕ່ແຫຼະ. ເອົາ ພະອາຈານຊິພາໄປເບິ່ງສະຖານທີ່ທີ່ຈະຫົດສົງພະອາຈານເນາະ ຫົດສົງ. ໂອ້ ຫຼາຍຄົນກໍໃຫ້ຕັດ ແຕ່ມັນຈັ່ງໃດເຂົາບໍ່ຕັດກໍຢ່າເຂົາເຈົ້າແຫຼະ ໜວດໃຜໜວດມັນລະເນາະ. ເອົາ ພໍໄດ້ຍິ້ມພໍໄດ້ຫົວ ໂຍມພໍ່ໂຍມແມ່ໂຍມພີ່ເອີຍ ກໍຍາດຕິທຳຍາດໂຍມເນາະ ກໍເຂົ້າມາທັກທາຍກັນໃນຄ່ຳຄືນນີ້. ພະອາຈານຊິພາໄປເບິ່ງສະຖານທີ່ທີ່ຈະຫົດທີ່ຈະສົງ ວ່າເປັນຈັ່ງໃດ ມາຫົດມາສົງພະອາຈານລິນ ພະອາຈານບົວໄລ ພະອາຈານນ້ອຍ ຢູ່ວັດປ່າບຸນນະລິນນາຄາລາມ ບ້ານນາຍາງ. ຊິໄດ້ໄປ ສາທຸ. ເອົາ ດຽວທັກທາຍແປັບໜຶ່ງ ດຽວໃກ້ຮອດແລ້ວນີ້. ພຸ້ນ ນີ້ ໂຍມພໍ່ໂຍມແມ່ໂຍມພີ່ເອີຍ ໄກແທ້ເດ້. ໄວ້ໜວດຫຼໍ່ແລ້ວ ປະດູ ເຈົ້າວ່າໄວ້ໜວດລະຫຼໍ່ນັ້ນ. ເອົາ ຫຼໍ່ກະຫຼໍ່ຊະຊັ້ນ. ທັກທາຍກັນກ່ອນ. ປ້າ ແມງເມົ້າມາຫຼາຍໆ. ແມງເມົ້າ ດູ ແມງເມົ້ານີ້ເຫັນບໍ່? ມະແລງເມົ້າໂຕນ້ອຍໆນະ. ພະອາຈານກຳລັງຍ່າງໄປສະຖານທີ່ທີ່ຈະໃຫ້ໂຍມພໍ່ໂຍມແມ່ ນີ້ກຳລັງຕົກຕອກຕົກແຕ່ງນີ້. ອະນຸໂມທະນາບຸນກັບເຈົ້າພາບເຈົ້າສັດທາໄດ້ນີ້. ໂອ້ ຍ່າງມາໄກສົມຄວນໄດ໋ນີ້ ໂຍມພໍ່ໂຍມແມ່ໂຍມພີ່ເອີຍນີ້. ຫຍັງອັນນີ້ ນອນໝົດລະຕິ. ເຈົ້ານອກເຈົ້ານ້ອຍ ຄູບາອາຈານ ນີ້ ອັນນີ້ກໍຄືສະຖານທີ່ທີ່ຈະຫົດທີ່ຈະສົງເນາະ ທີ່ງານຫົດງານສົງ ເຖລາພິເສກເນາະ. ນີ້ໆ ອັນນີ້ນີ້ໄດ໋ ໂຍມພໍ່ໂຍມແມ່ໂຍມພີ່ເອີຍ ຮ່າງໃຫຍ່ໆນີ້ຄືຂອງພະອາຈານ ຮ່າງຊ້າຍຮ່າງຂວາ ອາຈານບົວໄລກັບອາຈານນ້ອຍ ນີ້ໆ. ໂອ້ ຕຽມງານນີ້ນະ ງານນີ້ບໍ່ມາບໍ່ໄດ້ໄດ໋ ງານນີ້ນະ ງານນີ້ບໍ່ມາບໍ່ໄດ້ໄດ໋ ໂຍມພໍ່ໂຍມແມ່ໂຍມພີ່ເອີຍ ຕ້ອງໄດ້ມາໄດ໋. ບໍ່ດູ ຕົກແຕ່ງສວຍງາມປານນີ້ນະ ຕົກແຕ່ງສວຍສົດງົດງາມປານນີ້. ໂອ້ຍ ເຫັນແລ້ວກໍພູມອົກພູມໃຈເນາະ ໂຍມພໍ່ໂຍມແມ່ໂຍມພີ່. ນີ້ໆ ສາທຸ. ເອົາ ອັນນີ້ຍັງຕົກແຕ່ງບໍ່ແລ້ວໄດ໋ນີ້ນະ ຍັງຊິໄດ້ຕົກແຕ່ງຍິ່ງໃຫຍ່ ຍິ່ງໃຫຍ່ງານນີ້. ໂອ້ ດຽວໄປປິດອັນນີ້ ໄປປິດດອກໄຟນີ້ກ່ອນ ມະແລງເມົ້າມັນເຂົ້າໝົດນະນີ້. ອັນນີ້ຄືເຈົ້າພາບເຈົ້າສັດທາເນາະ ເຈົ້າພາບຫຼັກ ຢ່າງຄືພະອາຈານເວົ້າລະ ປັດຈຸປັດໄຈທີ່ໄດ້ຈາກການຫົດການສົງ ພະອາຈານກໍຊິໄດ້ນຳໄປສ້າງປະຕູໂຂງເດີ ໂຍມພໍ່ໂຍມແມ່ເດີ. ອັນນີ້ອາຈານ ນີ້ໆ ໂອ້ ແມງເມົ້າຫຼາຍປານນີ້ ຕ້ອງປິດໄຟເດ້. ບໍ່ໄດ້ ບໍ່ໄດ້ ໃຫ້ມັນອອກໄປຕອມຢູ່ຂ້າງນອກເນາະ. ແປັບໜຶ່ງ ແປັບໜຶ່ງ. ພະອາຈານຂໍປິດໄຟກ່ອນ. ບໍ່ໄດ້ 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 ແມງເມົາຫຼາຍໂພດ. ນີ້ ເອົາ ແປັບໜຶ່ງເດີ. ປາຕິໂຕ ນີ້ ຈັດຍິ່ງໃຫຍ່ອະລັງການແທ້ ຈັດນ້ອມຖວາຍພະພຸດ ພະທຳ ພະສົງ ນ້ອມຖວາຍເປັນພຸດທະບູຊາ ທຳມະບູຊາ ສັງຄະບູຊາ. ປິດໄຟກ່ອນເດີ ແມງເມົາຫຼາຍໂພດ. ນີ້ ອຶບ ປຶບ ໂອ້ ໄມ່ໃຊ່ ປຶບ ປຶບ ໄມ່ໃຊ່ ເອົາເຮີ້ຍ ເຮີ້ຍ ດຽວໆ ຖອດໄຟກ່ອນ. ປາຕິໂຕ ແມງເມົາຫຼາຍແທ້ອັນນີ້. ໂອ້ ແມວ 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 ແມວ. ຕາຍ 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 ຕາຍ. ໂອ້ ໜູແມງເມົາ ນີ້ ສາທຸ ສາທຸ. ກຳລັງຍ່າງ ປິດໄຟໄດ໋ນີ້ນະ. ນີ້ ສາລານີ້ກະອອກຕົນຍາດໂຍມໄດ້ຮ່ວມກັນສ້າງກັນສາຈົນສຳເລັດເນາະ. ມື້ອື່ນກະຈັ່ງບໍ່ໄດ້ທຳຄວາມສະອາດຫຼາຍເດ້. ນີ້ ເອົາ ພະອາຈານຂໍອະນຸຍາດປິດໄລຟ໌ເທົ່ານີ້ກ່ອນເດີ ໂຍມພໍ່ໂຍມແມ່ໂຍມພີ່ເດີ. ນອນຫຼັບຝັນດີ ໂຊກດີ ລ່ຳລວຍເດີ. ມື້ນີ້ສ່ຳນີ້ກ່ອນລະ ມື້ນີ້ນະ ຍ່າງເໝິດມື້ລະ. ເອົ້າ ເກີບເຮົາວາງໃສລະບັດນີ້? ເກີບຢູ່ນີ້ເນາະ. ພະອາຈານຂໍອະນຸຍາດປິດໄລຟ໌ເດີ ແມ່ໆ ພີ່ໆ ເດີ. ນອນຫຼັບຝັນດີ ໂຊກດີ ລ່ຳລວຍເດີ ສຸຂະພາບແຂງແຮງເນາະ.